ဖူယောနံပါတ်ချမ်းသာစေဖို့တရားကောင်းစဉ်ပေးပါတယ်เนาะအခုလည်းချမ်းသာရမယ်နောင်လည်းချမ်းသာရမယ်ပြည့်စုံရမယ်ပေါ့အခုတော့ချမ်းသာပြီးတော့နောင်မှဆင်းရဲမယ်ဆိုရင်ဒီချမ်းသာမျိုးကအမတ်မောတဲ့ဟုတ်လားနောင်သာချမ်းသာမယ်အခုတော့ဆင်းရဲမယ်ဆိုရင်လည်းဒီချမ်းသာမျိုးကမပြည့်စုံဘူးအခုလည်းပဲချမ်းသာရမယ်နောင်မှလည်းပဲချမ်းသာရမယ်။ပြီးခဲ့ပြီသားတွေတော့ရှိပါသေးတော့ဟုတ်လားဒါဥရင်စဉ်းစားမိတာလေးပြောတာနော်။ဒါကြောင့်အခုရောနောင်မှချမ်းသာစေဖို့လို့တရားကောင်းစဉ်ပေးပါလေ။နော်ဒီတော့တောင်မှဝိဉ္ဇဉ်တို့ဟောမယ်ဆိုရင်တော့အရှိကြီးပဲတရားကချမ်းသာကြောင့်တရားကိုမြတ်စွာဘုရားကဒီနေရာမှာရှင်းပြလို့ဟောတာလား။အထူးသဖြင့်ဒီတရားဟာလူငယ်တွေနဲ့ပို့ပြီးတော့နိုင်ဖက်မယ်လို့ထင်တယ်ဟုတ်ရလားဒီလူငယ်တွေနဲ့ပုံပြီးတော့လိုက်ဖက်မယ်လို့ထင်တယ်မိမိတို့ရဲ့ဘဝကိုပေါ့ပေါ့တန်တန်မကုံဆုံးစေခြင်းနဲ့ပုံကိုယ်တွေအရှိမြင်ရတဲ့ပုံကိုယ်တွေအတွက်ဒီတရားဟာနှစ်သက်မြင်လို့ပေါ်ရန်တရားတစ်ပုဒ်ဖြစ်လိမ့်မယ်လို့ဦးဇင်းထင်တယ်ဟုတ်လားအဲကြောင့်ဒီကဇာမျိုးတုတ်တန်ကိုခုရောနောက်မှာချမ်းသာစေဖို့ဆိုတဲ့အောင်းစဉ်နဲ့နာယူခြင်းကြောင့်ကြာရအောင်တိရာတော်ကိုမဟောကြသေးခင်မနာကြသေးခင်မှာတရားတော်အလုံးကိုဟောကြတော်မူခဲ့တဲ့ဘုရားရှင်ကိုယ်တော်မြတ်ရဲ့အင်မတန်အေးချမ်းခြင်းနဲ့တော်မူတဲ့မဟာကရုဏာကိုတိစေဟာတရားလုံးစုံကိုသိတော်မူမြင်တော်မူတဲ့သဗ္ဗညုတဉာဏ်ဒီဟုသောပညာကိုဒုမဟာကရုဏာကိုပညာကိုနှစ်ပါးစုံလို့ဖြင့်ပြည့်စုံကိုယ်တော်ဘုရားရှင်ကိုယ်တော်မြတ်ကိုယုံတည်မြတ်လို့ရှိခိုးပူဇော်ကြအောင်စို့ကရုဏာတိတလဟရယမဟာကရုဏာတော်ဖြင့်အိမြတော်စိတ်နှလုံးလည်းရှိတော်မူအဘိထသောပညာပိဇောတဝိယတမောဟတမအရဟတမတိဟုသောအရာဝလင်းဖြင့်ဝိဇာတိဟုသောမိုက်မောင်းကိုဖြစ်ခွာတော်မူဘိထသောသာနရမရလောကကရုံလူနှင့်မြတ်တတဝအနန္တတို့၏ကြောက်တီတန်တို့အလေးကလေးပြုရာတဆူရီသောဆရာသခင်လည်းဖြစ်တော်မူပါဘိထသောဂတိဝိမုဒ္ဒံဒေဝမနုဿာနိရယနေပေတတရိသံလာယရှိငါတံသောဂတိတို့မာလီသူသည်ဖြင့်ကင်းလွတ်တော်မူဘိထသောသူကတံတတဝါတို့ဟာအကျိုးများကြောင့်ဟုတ်မှန်သောစကားကောင်းကိုသာမျက်စိုးတော်မူပါဘိထသောဘုရားသစ္စာလေးရတရားမြတ်ကိုလက်ပေါ်တင်တာပရမညာကဲ့သို့ပြန်သားခြင်းနဲ့သိမြင်ပေတတ်ဘုရားရှင်ကိုယ်တော်မြတ်ကြီးကိုမေယံတရားဟောပုဂ္ဂိုလ်တရားနာပုဂ္ဂိုလ်ခေါ်ဆိုပညာပရမတ်မှမူယုံနာနှဖျားဖြစ်ကြပါသောဘုရားတပည့်တော်တို့သည်ဝိနေဝနာမှာကာယဝစီမနောခြေ၍သုံးလီသောတပနာမဖြင့်ဒုက္ခယုจุလက်ဆောင်မူကားရှိခိုးဥညွတ်ပါဤမြတ်စွာဘုရားခူယောနောင်ပါချမ်းသာစီဘူးတဲ့ဘုရားရှင်ကိုတော်မြတ်ကြီးကောလိယမြို့ကက္ကရရပ္ပဆိုရင်ကက္ကရပရမြို့မှာနေကုန်းမှာသတင်းသုံးတော်မူစဉ်ကာလကောလိယမင်းသားတယောက်ဖြစ်တဲ့ဒီကဇာနုလို့အမည်ရတဲ့ကောလိယမင်းသားကာရဝမြတ်စွာဘုရားရဲ့ထံတော်ဘာချင့်ကပ်ပြီးတော့မြတ်စွာဘုရားကိုတရားဟောဖို့တောင်းပန်နေသူတရားဟောဖို့တောင်းပန်တာကလည်းစိတ်ဝင်စားစရာတော့ကောင်းတယ်မြတ်စွာဘုရားတဲ့တပည့်တော်တို့ဟာလူသားတွေပါကာမဂုဏ်ခံစားတဲ့အိညာတီထောင်လူတို့ဘောင်မှာနေကြတဲ့ပုဒ္ဒတံပါရသယနာသာမယာတို့ဖြင့်ကျင်းမြောင်းတဲ့နေရာမှာနေရတဲ့အင်မတန်ရှုပ်ထွေးတဲ့လူလောကသားတွေပါတဲ့ဒါကြောင့်ဘုရားတပည့်တော်တို့ကအမွေနန္တာတွေလည်းလိမ့်နေရွှေတွေငွေတွေလည်းကိုင်းနေကာမဂုဏ်အာယုန်တွေကိုလည်းခံစားတယ်ဆိုလိုတာကဒါတွေကိုစွန့်ပြီးတော့လေးလေးနက်နက်မြတ်သောအကျင့်ကိုလည်းမကျင့်နိုင်ဘူးပေါ့သူပြောလို့ရိတ်ကလေးက
ऐसे लोग बाव माने बीरो लुधारे बीबी निजारे द्वीरो रो अट्टो अकुले वे कांग द्वाजी में चंदा द्वाजी में तमलों लोगा माले वे कांग द्वाजी में चंदा द्वाजी में अकुयो नामा चंदा सी नहीं ने त्याग हो बालु शब्द अकुदे चंदा बीरो नामा में चंदा वो सोये दिदियागा में पीजो मूल उजे नो प्यो वे ना नौ तमलों लोग मैया मामा महू होला बवा ये अपोमा लोगा ये अपोमा ट्वेटा सोलह ने मे मोरे टना सूरे लोबा दियागा मारो उजेनो पुटूरे लुदारी मा सिरे एरी टना सूरे लोबा दिया सिने दीदम्या बवा खुगुआ थीरो जानी उमा भेलु बवा म्यूगो या माले सोरा गो को प्यू थारे लौ ने तन ने बवा म्यूगो या मा बो होना तना सिरे अट्वेजा बवा तम यू म्यू गो तेजा बो या लिखे भेलु बवा ले सोरा गो को प्यू थारे लौ अब्यो अटुरे पोमा बुटी लिखे होना तेजा एरी तना गो मैं सोगा तेजा उ तम से जा मावे ยายันตนาปโนภวิกาบวัตติโกตะพันทับปิรอผิดสีตะเดตยาลุอติอเล่นจิญญาถาหล่าโหยล่ะบวชหาบ้าจองทับทับปิรอยะตะเลยสุญิงตนาชีลุยะล่ะตนาสุราลุจิญญิงเมมโมจิญเมผิดจิญญิงเมยะจิญจิญเมบ้าจองลุจิญนาเลผิดจิญนาเลยะจิญนาเลยสุญิงกองดีลุถิญลุยะจิญนา တကယ်တမ်းကဘဝဟာဒုက္ခသစ္စာမကောင်းဘူးတကယ်တိတော့ရင်ဘဝဟာမကောင်းဘူးဒါပေမဲ့တကယ်မတိသေးတော့ဒီမကောင်းတာကြီးကိုပဲကောင်းတယ်လို့ထင်တယ်မှားတယ်အဲ့ဒီမှားတဲ့အထင်ကိုအဝိဇ္ဇာလို့ခေါ်မယ်နော်အဲ့ဒီမှားတဲ့အထင်အဝိဇ္ဇာကြောင့်တဏှာဆိုတာဖြစ်ပေါ်လာတယ်တဏှာဆိုတာဖြစ်ပေါ်လာသေးသမျှဘဝဆိုတာဆက်ပြီးတော့ဖြစ်နေဥမ္မာပဲ ဒါကြောင့်တဏှာမကင်းကြသေးတဲ့ဒကာတော်မတို့ဦးဇင်းတို့တို့ဘဝသစ္စာဖြစ်နေအောင်မှဖြစ်တဲ့အတွက်ကြောင့်ဒီဘဝချမ်းသာပြီးရောဆိုတဲ့အမြင်တူတူလေးထားလို့မဖြစ်ပါဘူးဒီဘဝလည်းချမ်းသာရမယ်နောက်ဘဝလည်းချမ်းသာရမယ်လို့ဒီလိုအရှိမျောမြင်နိုင်တဲ့ဉာဏ်နဲ့ပြည့်စုံရမယ်ခုတုမှဒီအမြင်ရှိတယ်နော်ဒီအမြင်ရှိလို့ဒီသနာကိုသူလျှောက်တာနော်ရှင်ဘုရားတဲ့ဒီဘဝလည်းပဲတပြည့်လို့ချမ်းသ
ဘဝအစဉ်ပြေယုံမျှနေတဲ့တပည့်တော်မကျင့်နိုင်နေဘူးဆိုလိုတာကဘုန်းဆိုတန်တရားရှိသေးတယ်ဆက်ရအောင်မယ်အဲ့တော့နောင်တမလုံးလောကတန်တရားတစ်လျှောက်ချမ်းသာမယ်အကြောင်းတရားများကလေးညွှန်ကြားပါဦးစုံအောင်တောင်းတာတော့တရားကိုသိလားဦးဇင်းကတော့အဲ့ဒီဒီကစားလို့မင်းသားကိုလူရည်လေတယောက်လို့ထင်တယ်သူအကြောင်းလေးသူလည်းဝန်ခံလိုက်သေးတယ်နော်တပည့်တော်ကာမဂုဏ်ခံစားတဲ့လူသားတွေပါတဲ့မကင်းနိုင်သေးပါဘူးဒါကြော
ဒီဘဝဒိဋ္ဌိဇေဝတ္တမေဒီအခုမျက်မှောက်ဘဝချမ်းသာခြင်းနဲ့အစဉ်ပြေခြင်းနဲ့ဆိုလို့ရှိရင်ကြီးပွားခြင်းနဲ့ဆိုလို့ရှိရင်ပြီးဆုံးခြင်း၄မျိုးနဲ့ပြီးဆုံးရမေတဲ့ဒီကနေ့တရားကအချိန်တို့အတွင်းမှာအချက်လက်တွေအများကြီးပြောမှာ တရားကိုယ်ရှင်နေတာဆိုတော့ဥသင်္ကသိတ်မစိုးရင်ကိုနားမလည်ရင်နောက်ထပ်ပြန်ဖွင့်ကြည့်ပြီးတော့နားထောင်လို့ရနော်အေးဒီဘဝပြည့်စုံခြင်းနဲ့ကြီးပွားခြင်းနဲ့ဆိုလို့ရှိရင်ပြည့်စုံခြင်း၄မျိုးပြည့်စုံခြင်းကိုပါဠိလိုတံပရာနော်တံပရာ၄ပါးနဲ့ပြည့်စုံရပြီတဲ့လူငယ်တွေစတင်ပြီးတော့မှတ်မိမြတ်နော်လူကြီးတွေကတော့နည်းနည်းအချိန်လွန်သွားပြီလို့ပြောရမလားမသိဘူးဟုတ်လားဒါပေမဲ့ တတိယတဲ့အချိန်ဟာကိုယ့်အတွက်ဘယ်တော့မှအချိန်မလွန်ဘူးဆိုတာလည်းရှိတယ်ဟုတ်လားအဲ့တော့ဒီဘဝမှာကြီးပွားခြင်းနဲ့ချမ်းသာခြင်းနဲ့ဆိုလို့ရှိရင်နံပါတ်၁ဥဋ္ဌာဏတံပရာနဲ့ပြည့်စုံရမယ်ဥဋ္ဌာဏတံပရာဆိုတာကဘာပြောတာလဲဆိုတော့ရှိပွားဥစ္စာရအောင်ဘယ်လိုရှာရမလဲဆိုတာကိုနားလည်သိမြင်ပြီးတော့နားလည်သိမြင်တဲ့အတိုင်းတကယ်လက်တွေ့ကြိုးစားတဲ့အာထုတ်တယ်
ဒီကောက်ရင်တော့ဝီရိယပေါ့ဒါမဲ့သူကဥဋ္ဌာဏကိုမြတ်စွာဘုရားကကျူတာခြင်းဆိုပြီးတော့ရိုးရိုးလေးမပြောဘူးအကြောင်းကိုစုံစမ်းသိရှိပြီးတော့ဆိုတဲ့စကားလေးပါတယ်ဘာလို့ရင်ဘာဖြစ်မှလဲဒါသိရမယ်နောက်တစ်ခါဒီမိုင်းမြတ်ဒါစီးပွားရေးစကားတော့အခုပြောနေတာကလောကီစကားတော့ဟုတ်ရလားဘာတွေဖြစ်နေတယ်လဲလောကကြီးကဘာလို့အဲ့လိုဖြစ်တယ်လဲ အဲ့လိုဖြစ်ချင်ရင်တို့ဘာလုပ်ရမှာလဲအဲ့လိုမဖြစ်ချင်ရင်တို့ဘာကိုရှောင်ရမှာလဲအကြောင်းတရားကိုစူးစမ်းပြီးတော့နားလည်ရမယ်အကြောင်းကိုသိတာပညာတော့ဟုတ်ရလားပညာမပါဘဲနဲ့သွားနေတာဥတီချက်မရှိဘဲနဲ့လှော်ခြင်းရလှော်နေတာနဲ့တူတယ်ဟုတ်ရလားအေးလုံလောက်ဝရိယကတော့သွားမှာပဲသူကတော့ဘယ်ကိုဥတီမှာလဲဆိုတာကအခြေခံအရေးမကြီးဘူးလားအရေးကြီးတယ်ဒါကြောင့်မြတ်စွာဘုရားကနံပါတ်1ပြည့်စုံရမယ်
सुदान तीसी बीरो लोंला चोगो आठोटे तिया मबियाबु मबिये मा जीबुआ मा नो मलोंये मियाबु मतोंये मियाबु मसाये मवाबु हो ये ला ए लोगी चना वे पिसी लगुडरा चना वे पिसी लगुडरा ए लोंला वरिया ने किं बीरो मिया नहीं मु नो नहीं बान सुरे तिया पु वी ला बो लोंला वरिया मशीरे पुकुरी बट्टा हो ये ला कुरी मा म्यां स्वा भ्या ला เอปิสุบันบวชจีบวชเนี่ยฉันน่ะจริงๆเลยส่วนใหญ่นัมเบอร์ 1 မပြောင်းပြစ်အောင်မပြည့်စည်အောင်ထိမ့်သိမ့်နိုင်ရမယ်ကာကွယ်စောင့်ရှောက်နိုင်ရမယ်မြတ်စွာဘုရားကတော့ကိုသားသမီးလေးတွေကိုလိမ္မာရင်ကြီးတဲ့ရှင်တို့မေတ္တာကြီးစွာနဲ့ဆုံးမတဲ့မိဘလိုပါပဲအသိစိတ်ပြောတယ်ငါရှာထားတဲ့ပစ္စည်းလေးတွေမီးမလောင်ပါစေနဲ့ရေမမျောပါစေနဲ့တခိုးတွေမခိုးပါစေနဲ့အချင်းမနစ်တက်တဲ့လူတွေမယူပါစေနဲ့မင်းနေအနိုင်ထက်ပြုတ်ပြီးတော့မယူပါစေနဲ့အဲ့ဒီရန်သူမျ
ပစ္စည်းတွေတနစ်တနစ်နိုင်ငံမှာတန်ပေါင်းဘယ်လောက်ရှိမယ်ထင်လဲမကာကွယ်နိုင်냐ဘူးမဆောင်ရှောက်နိုင်냐ဘူးဟုတ်ရလားအေးစဉ်းစားတော့တကယ်ကြီးမိုင်냐အဲ့ဒါလိုရန်လူမျိုးငါးပါးရဲ့လက်ကလွတ်အောင်ကိုရှာထားတဲ့ပစ္စည်းလေးတွေကိုမပြောက်ပြက်အောင်ထိမ့်သိမ်းနေကာကွယ်ရဲ့ဆောင်ရှောက်တယ်ဆိုတော့အာရက္ခတရားရှိရမယ်ဒါမှကြီးပွားချမ်းသာမှာဦးသင်ကလေအဲ့ဒီတုတ်တန်ကိုလေ့လာကြည
ထိန်းသိမ်းတဲ့ပိုင်းမှာအလေးသိပြီးတော့ပြောထားတာကိုတွေ့ရတယ်ဟုတ်တယ်ဘလောက်ပဲဝင်ပေါက်ကြီးပါတယ်ပြောပြောထွက်ပေါက်ကအဲ့ဒါလည်းကြီးနေမယ်ဆိုရင်ဘာမှဖတ်တင်မှာမဟုတ်ခက်တာကလူတွေကရအောင်ရှာမယ်ရအောင်ရှာမယ်ဆိုတာကဂယုစိုက်ကြတာဒါကလေးမပြောက်ပြစ်အောင်ဆိုတာကြတော့မင်းလျော့နေတတ်တယ်ဟုတ်ရလားအေးဒါကြောင့်နံပါတ်နှစ်အရက်ခံတံပရာစောင်းရှောက်ရမယ်ထိန်းသိမ်းရမယ်နော်စော
Nambado Kalyana Maita Tambada Kalyana Maita Suraga Meikong Shweikong No Meikong Shweikong Sure Mei Shweikong Shijin Sure Engayane Yisong Yame Tinia Mamya Swabhyaga Diluha Mei Shweikong Ma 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 Diluha Mei Tensare Matashira Mufuli Hoyala Tabi Mesua Viagro Ama Ada Lekana Anine Lumaya Lekana Sura Ba Pondin Sasayame Pinyasi Turagoya Lekanaga Ba Sura Hot Harago Miyashi Kuga Eri Lekanago Chitapu Velure Leboma Shite Lekanago Pura Mufuno Lekana Sura Badi Zaga Ama Adalu Riveyala Hoyala Eri Mamesua Viaga Kleana Mida Tamara Mekong Sui Kong Go Pong Yame Sure Niyama Belu Boku Miu Di Mekong Sui Kong Le Sura Li Jep Jore Tadda Tila Saga Pinya Kaya Line Sura Mayara Lui Pari Pia No? Tadda Tila Saga Pinya Tadda Sura Ka Yung Din Yung Dai Da Gu Yung Lai Lu Sita Ma Chi Lin La De Da Bo Gu Tadda Lu Kho Le
အတူတူပြောရရင်တော့ဘုရားတရားတန်ခါကံကံရဲ့အကျိုးကိုယုံကြည်တာအဲ့ဒါတရားတိလဆိုတာကငါးပါးတိလစာကဆိုတာကတော့ဆွဲလန်းမှုကင်းစွာဆွန့်လွတ်နိုင်တဲ့သဘောစာကဆိုတာဆွန့်တာပဲနော်ပညာဆိုတာကတော့လောကရဲ့သဘာဝခန္ဓာရဲ့သဘာဝကိုအမှန်တိုင်းသိမြင်နားလေတာပညာပဲအဲ့ဒီတတ္တာတိလစာကပညာဒီတရားလေးပါးရှိတဲ့လူကိုပေါင်းသင်ပါတဲ့မြတ်စွာဘုရားက ပြည့်စုံအောင်ထပ်ပြီးတော့ပြောတယ်။ပေါင်းယုံပေါင်းနေယုံနဲ့မလုံလောက်သေးဘူးတဲ့။သူ့ရဲ့အတုကိုလည်းလိုက်ပြီးတော့ကျင့်လိုက်ပါဦးတဲ့။ဟော။နော်။တရားတရားရှိတဲ့လူကိုပေါင်းမှာပြီးရင်တရားတရားရှိတဲ့အလေ့အကျင့်ကိုပြုစုပြောထောက်ပါ။တိလရှိတဲ့လူကိုပေါင်းမှာကိုယ်ကိုယ်တိုင်တိလရှိအောင်ကြိုးစားပါ။စွန့်ရဲတဲ့ပုဂ္ဂိုလ်ကိုပေါင်းတဲ့မှာကိုယ်ကိုယ်တိုင်စွန့်ရဲအောင်ကြိုးစားပါ။
ပြည်တော်ကပြောတာနော်မိကောင်းဆွေကောင်းကိုပေါင်းဆိုတာပေါင်းယုံပေါင်းရမှာမဟုတ်ဘူးမိကောင်းဆွေကောင်းရဲ့အတုကိုလည်းလိုက်ပြီးတော့ကျင့်သုံးရမယ်အတုယူရမယ်ဒါမျိုးတာနော်အေးအဲ့ဒါပါလေကလျာဏမိတ္တသံဗရာသံဗရာ၄ချက်ပြောမှာနော်အခု၃ချက်ပြီးသွားပြီနော်ဥဒ္ဒါနသံဗရာလုံလဝရိယရှိရမယ်အရခသံဗရာရှာဖွေလို့ရတာလေးကိုဆောင်းရှောက်ထားရမယ်ပြီးတော့ကလျာဏမိတ္တသံဗရာ ตราดีลาสาก็ปัญญาရှိတဲ့ပုဂ္ဂိုလ်ကိုပေါင်းပြီးတော့အတုလိုက်ပြီးတော့ကျင့်သုံးရမယ်။နောက်တံ္မာရာကတမဇီဝိတံတံ္မာရာတဲ့။မြတ်စွာဘုရားရဲ့ကရုဏာတော်ကတော့အင်မတန်ပေါ်လွင်တယ်။တမဇီဝိတဆိုတာဘာလဲဆိုတော့ကိုယ့်ရဲ့ဝင်ငွေနဲ့ထွက်ငွေကိုညှတအောင်ချင့်ချင်ပြီးတော့သုံးဆွဲတတ်ရမယ်။မြတ်စွာဘုရားလူရင်းလူရာတွေကိုထဲထဲဝင်ဝင်ပြောနေတာတော့အကုန်သိတယ်နော်။ ဟုတ်လားတရားသိတဲ့လူကကျန်တာသိဖို့ဘာမှသိခဲရင်လည်းကိစ္စမဟုတ်ဘူးဒါကဥစဉ်ကအပေါ်ရန်ပြောတာပါမြတ်စွာဘုရားကတော့အကုန်သိပြီးသားပဲဟုတ်ရဲ့လားအေးတမဇီဝိတတံ္မာရာဆိုတာအဲ့ဒါပဲเนาะငါဘလောက်ရအောင်ရှာနိုင်တယ်လေငါဘလောက်သုံးမလဲဆိုတာငါဘလောက်ရအောင်ရှာနိုင်မလဲဆိုတာပေါ်မှာမူတည်ပြီးတော့တစ်ချက်ရမယ်သဘောဟုတ်ရဲ့လားဒါကြောင့်သူများတွေအလောက်သုံးနိုင်ငါအလောက်သုံးစရာမလိုဘူး ငါဘလောက်ရှာနိုင်တယ်လဲဆိုတာကိုပဲကြည့်ပြီးတော့ငါဘလောက်သုံးရမလဲဆိုတာကိုဆုံးဖြတ်ရမှာမြတ်စွာဘုရားကတော့ဥပမာလေးနဲ့တောင်ပြောတယ်ချိန်ဝင်ထဲမှာပစ္စည်းထည့်ပြီးတော့ချိန်တလူမျိုးကိုချိန်ကြည့်ရမယ်တဲ့ဟုတ်ရဲ့လားဘာလို့လဲတော့မအိုက်တိုင်လာတာနော်ချိန်ဝင်ကိုမြှောက်ပြီးတော့ကြည့်တလူမျိုးဘယ်ဘက်ကမှရှာပြူသွားမလဲနော်ဖက်ငွေဘက်ကရှာပြူတော့ခဏလေးနွမ်းပါသွားမှာပဲပေးကြတယ်
ตุ๊ญญะซ้ายินซ้าจินน่ะตุ๊ญญะเนี่ยกูเนี่ยก็ตุ๊ไหนน่ะล่ะไม่ตุ๊ไหนหมูถ้าจังเมษวาพะยาก็ทีมาจีบัวจินเนี่ยจ้างซ้าจินเนี่ยส่วนสรุธะเจ็ดปี้สงยามมาล่ะตะมาชีวิตะตัมปะราวินวีถั่วงวีกูเหมี่ยตะอ๋องตงซวยเตยะเลยหุ่ยล่ะนี่ไอ้ตัมปะราลีเจ็ดเนี่ยเปตะบองตรัวอ๋องโนก็ตะไหนเนี่ยปี้สงอ๋องจูซาเมสรุษิยินจูซาไหนน่ะล่ะเมษวาพะยาก็တော့ เยเยจีอมคันธาเรดีบวะก้องซาเล่มเลยจีบวะเล่มเลยฉันตาเล่มเลยดิอัตติสสะวัสนาพุทธะอมโฆกะวัสนาสีนะนครโตสกาโกไม่เปียวโตเมษวาพะยาอฉีนีโตสกาโกไม่เปียวโตเมษวาพะยาเอริโลเมษวาพะยาก็เปียวไว้ในสกาเนาะไม่ยอมไม่ใช่จ้ะเนี่ยหุล่ะตัมมะราเลบาเนี่ยน่ะปี่สงเมย์สรุษิยินดีบวะเตชาบอกจีบวะเล่มเลยเอริมาเมษวาพะยาก็ စိတ်မချရတဲ့ဘောနဲ့ထပ်ပြီးတော့အသေးစိတ်မှားပြန်တယ်။တိုင်အဲ့ဒီသံဃာလေးပါးနဲ့ပြည့်စုံလို့မင်းတို့မှာပစ္စည်းတွေတော့အများကြီးရပြီအရှင်ပြန်မှုတွေတော့အများကြီးကြုံရပြီ။ဒါပေမဲ့သတိထားရကြံနေတယ်တဲ့။အဲ့ဒါကဘာလဲဆိုတော့အဲ့ဒီရထားတဲ့အစုအပုံကလေးဟာ၄မျိုးသောအကြောင်းတရားကြောင့်လည်းပျက်စီးသွားနိုင်နေတယ်တဲ့။ပြည့်တဲ့ရတဲ့အကြောင်း၄မျိုးကိုဟောပြီးတော့ပျက်စီးတဲ့အကြောင်း၄မျိုးကိ
मईमा लाइसा में सुन तेजा बो सू सू दो लाइक फेसी नंबर ने तुरा डौद्रा जो मई अजत तेजा चू मे सुन तेजा बो फेसी नाइए हो गया नौ नंबर दो अखा डौद्रा लाउगा चू मे सुन फेसी दो मावे नौ नौ नंबर ले पापा मई ता जो मारे मई सुन फेसी मे सुन फेसी मावे
मई सूए गो ये जी लो नगाठा ब्योरा नो श्याले ने या माले बे मई गांव सूए गांव सीमा या बे मई यंग माची ये नो हो ये सी तो नहीं हो डा बो नो मगाऊ ने मई सूए सी ये म्यां म्यां नो बांग तो नहीं ने एरी ए तेरी ढाई में नो को बांग ते ने रे बो कुरे हाँ बेलो बो कुरे ले सोरा लो हो ये ला अद बेदा डोगा ठी डू जो ठी जामियन ठी बहुत दूडा उजे नो रे बोपी रो म्यां में थे मारे नो मीमा लाई सालो เนาะอะยะเตรันตองซาโลลองวะซาจูโลเมยุสวยยุติปองเต็นโลยาบีดาผิดบีดาสีเต็งกะเลดิเมียวตวาญาจีไม่จုံมุหุล่ะจုံมุดาบ่เนาะเอริมาเมียสวาพะยากะอุวาลีเนี่ยตองเปียวเลยจ้ะโหตะเพ็ดเสกันยีชีเดสุจาบาซูเดตะเพ็ดเสกันโซรากะปิตะโดกะติเยมาติเมหุล่ะโหตะเพ็ดกะมีเมชีเดเอากะเน่เนียชีเดเอากะเน่พี่รอบองตะคูเดคัดไลดาเน เสียจีဖြစ်သွားတာဒါကိုတစ်ဖက်ဆယ်ကံလို့ခေါ်တယ်เนาะအဲ့ဒီတစ်ဖက်ဆယ်ကမှာတဲ့ဖက်ပေါက်ကိုအကုန်လုံးဖွင့်ထားတယ်ဝင်ပေါက်ကလည်းဘာမှဝင်မလာဘူးမိုးကလည်းမရွာဘူးဆိုရင်တေချာပေါက်ဒီကံကြီးဟာခန်းချောင်းနေမင်းတဲ့ဟုတ်လားအေးထွက်ပေါက်တွေကိုအကုန်ပိတ်ထားပြီးတော့မိုးကလည်းရွာမယ်ဝင်ပေါက်ကိုလည်းအကုန်ဖွင့်ထားတယ်အဲ့ဒါဆိုရင်တေချာပေါက်ဒီကံကြီးဟာရည်တွေနဲ့ပြည့
မိမကျူးခြင်းအရက်ကျူးခြင်းလောင်ကစားကျူးခြင်းမယုတ်ဆွေယုတ်မှာရှိခြင်းဆိုတာအဲ့ဒါထွက်ပေါက်ကြီးလေးပေါက်ပဲတဲ့သူတို့ကိုကောင်းကောင်းပိတ်ထားတဲ့ဟုတ်ရဲ့လားသူတို့ကိုမပိတ်နိုင်ဘူးဆိုလို့ရှိရင်အဲ့ဒါတနေ့နေ့တစ်ချိန်ချိန်မှာပျက်စီးသွားမှာပဲနော်ဒါမျိုးဆိုတာမြင်းနေနော်အေးဒါကြောင့်မို့လို့ပြည်စုံခြင်းလေးမျိုးနဲ့ကိုကျူးစားထားလို့ရတာလေးကိုလည်းပဲပေါက်လို့ပေးစားဖြစ်မ
ထပ်ပေါ့လေးပါးကိုပိတ်နိုင်မယ်ဆိုလို့ရှိရင်တော့အဲ့ဒါတေချာပေါ့ဒီဘဝအတွက်စိတ်ချရပြီတော့ဒီဘဝအတွက်အစဉ်ပြေလိမ့်မယ်ကြီးပွားလိမ့်မယ်တဲ့မြတ်စွာဘုရားကအဲ့ဒီမှာဆက်ပြီးတော့ဦးဇင်းတို့အရေးကြီးတယ်တမလွန်ချမ်းသာနော်တံပရာယိကတုခ္ခလို့စကားတော့သုံးတာပေါ့ဗျာနော်တံပရာယိကတုခ္ခဆိုတာကတမလွန်ချမ်းသာပေါ့ အဲ့ဒီတမလွန်ချမ်းသာအတွက်ကြတော့လည်းပဲမြတ်စွာဘုရားကတံပရာလေးမျိုးပဲထပ်ပြီးတော့ဟောတယ်ပြည်စုံခြင်းလေးမျိုးနဲ့ပြည်စုံရမယ်တဲ့မှတ်လို့လွယ်တာပေါ့ဗျာနော်ရှေ့လေးမျိုးနဲ့တော့မတူဘူးသူကဟုတ်ရဲ့လားအေးတမလွန်လောကအတွက်ပြည်စုံရမယ်ပြည်စုံခြင်းလေးမျိုးကဘာတွေတော့ဆိုတော့နံပါတ်၁တတ္တာတံပရာတဲ့ဆိုတော်တော်ကနည်းနည်းလေးတော့ပြောခဲ့ပြီနော်ဘယ်နေရာမှာပြောလိုက်တာလဲကလျာဏမိတ္တ
ဒီလာတံပရာတဲ့ကိုကျင်တရားနဲ့ပြည့်စုံရမေးတဲ့နော်စာကတံပရာတဲ့ပေကံစွန့်ကျေမှုနဲ့ပြည့်စုံရမေးတဲ့နော်ပြီးတော့ပညာတံပရာတဘာဝတရားတွေကိုအမှန်တိုင်းသိမြင်နားလည်တဲ့အသိဉာဏ်ပညာနဲ့ပြည့်စုံရမေးလို့တံပရာ၄ပါးဆက်ပြီးတော့ဟောတယ်အဓိကရည်ရွယ်တာကိုပြောတာနော်အဲ့ဒီတံပရာ၄ပါးနဲ့ပြည့်စုံရင်ဒီဘဝတွေပဲချမ်းသာနိုင်ပါလေဟုတ်လားတို့တော့မြတ်စွာဘုရားကတော့ဒီနေရာမှာ တံပရာကြီးကဒုက္ခအတွက်တရားဒီလစာကပညာဆိုတဲ့တံပရာလေးပါးကိုဆက်ပြီးတော့ဟောတာအဲ့တော့တမလွန်လောကဆိုတာကလည်းထက်မတွက်လို့မရဘူးထက်တွက်လို့ထက်မတွက်လို့မရဘူးဆိုတာကိုလည်းစောစောကဦးဇင်းတို့ပြောခဲ့တယ်နော်အေးဒီထဲမှာဒီပိဋကတ်ထဲမှာတော့နောက်ဘဝဆိုတာတွေတမလွန်လောကတန်တရာဆိုတာတွေကိုယုံမတန်တရာရှိတဲ့လူပါမယ်မထင်ပါဘူးဟုတ်ရဲ့လားဒါပေမဲ့ခေတ်လူငယ်တွေဩလက်တွေ့မှာယုံမယ်ဆိုတဲ့ပုဂ
Now that she owe me, so that I put the beetle, then the Amy gave you she may so Lucia. Till now lean at the Yiji de Kisago, then the Asima Matabemu. Lila Yame, Sonda Yame, Susan Yame, Mayame, Miami, Didim Logisan and put the beetle. Hoyala, and I was in a Dumerigo Nyanaga. Tikisan and put the beetle. Lily Nene Shima Dibala Yi. ตันเตยะติชาวลงกูเยอเมียนนี่หาไข่มาပြီးတော့ကောင်းတဲ့လူတယောက်ဖြစ်နိုင်တယ်။ตันเตยะနဲ့ပတ်သက်ပြီးတော့ကံနဲ့ပတ်သက်ပြီးတော့တမလုံးနဲ့ပတ်သက်ပြီးတော့ตันเตยะတွေဖြစ်နေတယ်ဆိုလို့ရှိရင်သူ့ရဲ့တရားတရားဟာကြောင့်ညံ့နေတဲ့အတွက်ကြောင့်ဖြောင်းပြောင်းသွားဖို့မလွယ်ဘူး။ဟုတ်ရဲ့လား။ဒါကြောင့်ဒီကိစ္စအင်မတန်လေးနဲ့တယ်လို့ဦးစင်ကတော့ခံယူတယ်။ဒီဘဝตันเตยะအမြင်ပေါ်မှာအခြေ
ဟုတ်ကြလို့ရဗုဒ္ဓဘာသာကဒီဘဝတန်တရားအမြင်အခြေခိုင်ပါတယ်ဆိုလို့ရှိရင်တစ္ဆာလေးပါးကိုထုတ်ထင်းသိဖို့အများကြီးကွင်းဆက်တွေအကျိုးကျေးဇူးပြုတာတွေအများကြီးရှိလိမ့်မယ်။အော်တဘဝပြီးတဘဝတဘဝပြီးတဘဝမွေးတယ်တေးတယ်မွေးတယ်တေးတယ်ဘာကောင်းလဲဒုက္ခတစ္ဆာကိုသိသွားနိုင်တယ်နော်ဟုတ်ရဲ့လားအေးဘဝတန်တရားအမြင်ကိုမြင်မှလောက်တာကိန်းတာပြောတာဆိုတာတွေးတာခေါ်တာလည်းလေးနဲ့နိုင်တ
ตีตะเตียะตะบုတ်ตองอุเซงกาฮ้อบ่ซีเซนท่าเลยตันเตียะลั้นส่งมาย่ะมณีบาเนสุบิรอย่ะนี่เนาะทุกข์ยอมมาเบเนาะเอ๊ะถ้าอย่างอุเซนโนกาโหเสียยีดอกเตอร์เมนเตมุนยีเดชีบวะนอบวะตึบันนี่จะอถอกทามะสุเดสาอุกโกผัดซีเซนเนี่ยอุเดนี่กาสาอุตุแล้วตุ่ยเดตู้เท็ดยีล่ะญัมมาจีมาลูวันซามะ အင်မတန်ခိုင်မာတဲ့အကြောင်းတရားတွေသိပ္ပံပညာနဲ့ဘယ်လိုမှဖြည့်ရှင်းလို့မရတဲ့အကြောင်းတရားတွေဟိုဦးဇင်းတို့အခုဆိုရင်အသက်60ကျော်လောက်တောင်ရှိပါရဲ့မယ်ဒေါက်တာဇော်ဝင်းအောင်ဆိုတာလေဒုတိယကမ္ဘာစစ်တုန်းကအမေရိကန်ဘုံကျဲလေယာဉ်မောင်းသမားပဲသူကဟုတ်လားအဲ့ဒါဂျပန်နေပြစ်ချလို့သိလားအဲ့ဒါမိဒီလာမြို့မှာလူဝန်သားဖြစ်တာနော်အဲ့ဒါ၃နှစ်သားလေးလောက်တော့အကုန်ပြောတာပဲသူ့နာမည်က
ကိုယ်နဲ့သူကအမြဲတမ်းဝတ်ပေးရတာသူ့ကိုနော်အဲ့တော့သူအကုန်ပြောနိုင်တယ်အဲ့မွေးလာတာအသားညိုညိုအမေအဖေနှစ်ယောက်ကမွေးလာတာသူကတကယ်အမေရိကန်မှအမေရိကန်ပဲဆယ်ဝင်နေရောမြခုံးမွေးတွေရောအကုန်လုံးဖြူနေတယ်ဟုတ်လားအဲ့တော့ဒေါက်တာစန်းကျေလေအဲ့ဒီလူဝင်သားမိသားစုသူတို့တအိမ်နဲ့အဲ့ဒါလူပြူ၃ယောက်ဝင်သားတာရှိတယ်နော်အဲ့ဒါဒီအကုန်လုံးစစ်ဝင်သားတွေတိတ်ကောင်းနေ အဲ့ဒါဥစဉ်တို့တောက်တာစတီဗင်ဆန်ဆိုတာဒီနိုင်ငံလာပြီးတော့အဲ့ဒီအကြောင်းတွေကိုအများကြီးလေ့လာပြီးတော့သူ့တည်သနာပြုတာဥစဉ်တို့နိုင်ငံကလူဝင်သားကိစ္စကထူးဆန်းတဲ့ကိစ္စမျိုးအလုံးကလက်ခံထားတာကိုဟုတ်ရလားကိုဆရာဝန်ကြီးဦးတာလာလို့ဆိုရင်အပြူကြီးတော်ရွှေမေဘဝကလာတာအကုန်လုံးပြောနိုင်တယ်သူ့လူသားတဲ့ခေါင်းလောင်းတွေရှိတယ်ပြိတ္တကတုံးပုံစာအုပ်တွေရှိတယ်ကြီးတွေရှိတယ်အရင်ဘဝမိ
အဲ့ဒါသူတမိုးငယ်ရင်နဲ့အမှုတွေဟပ်ပြီးတော့ရင်ဘတ်ကြီးမှာတန်ရာတွေရတာအဲ့ဒါဒီဘဝတော့အမေတွေပါလာတယ်သိဆန်းကြတဲ့ကိစ္စတွေဟုတ်ရလားအရင်ဘဝကကိရင်တယောက်ဘဝနေပြီးတော့သူဒူလာဖြစ်တာဘုန်းကြီးဖြစ်တာမလေးဘုန်းကြီးဖြစ်တော့ အများကြီးပါပဲပြောရလို့ရှိရင်ဟုတ်ရလားအဲ့ဒီတော့အဲ့ဒါလိုမျိုးဘဝတန်တရာအမြင်ကိုခိုင်မာစွာတိဆောက်ပြီးတော့အေးဒီဘဝကြီးပွားရုံချမ်းသာရုံနဲ့မပြီးသေးဘူးတန်တရာမှာအခြေအနေကောင်းဖို့လိုတယ်ဒီအမြင်ခံရမယ်နော်ပြီးရင်တစင့်တက်ရမယ်ကြီးပွားသည်ဖြစ်စေချမ်းသာသည်ဖြစ်စေဘဝဆိုတာဖြစ်ပေါ်လာပြီးရင်ပျောက်ကွယ်ရတာပဲဖြစ်ပေါ်လာပြီးရင်ပျောက်ကွယ်ရတာဘယ်ဟာမှအတီထာဝရဆိုတာရှိ
ီမရှိတဲ့သဘောတရားဘယ်နည်းနဲ့မှအကောင်းဖြစ်နိုင်မှုဆိုတာကိုဆက်ပြီးတော့ဉာဏ်ကိုရင့်ကျက်စေရမယ်ဟုတ်ရဲ့လားအဲ့ဒါဦးဇင်းတို့တမလွန်လောကအကြောင်းပြောရင်တမလွန်ကြီးပွားချမ်းသာရေးဆိုတဲ့တရားသီလစာကပညာအကြောင်းကိုပြောလိုက်ရမှာမဟုတ်ဘူးဟုတ်ရဲ့လားအဲ့ဒါဘိသက်တို့ကိုဖြစ်စေချင်တာကဒါတွေကိုစိတ်ထဲမှာလေးနဲ့ရင်လေးနဲ့တလောက်ဦးဇင်းတို့မြတ်စွာဘုရားရဲ့တရားတော်တွေဟာပို့ပြီးတော့လေးနဲ့လာလိမ့်မယ်ဒီကိစ္စမလေးနဲ့ရင်မလေးနဲ့တလောက်တရားတွေဟာလေးနဲ့ပို့သိပ်ပြီးတော့အကြောင်းမရှိဟုတ်ရဲ့လားအဲ့ဒီလူအတွက်ပြောတာနော်တရားကတော့လေးနဲ့ပြီးသားပဲဟုတ်ရဲ့လားအဲ့ဒီအမြင်ကိုအခြေခံထားမှာဒါကြောင့်အဲ့ဒီအမြင်ကိုခိုင်မာအောင်လေ့လာဖို့ဆွဆန်းဖို့ယုံကြည်ဖို့သိမြင်ဖို့နားလည်ဖို့မလိုဘူးလားလိုတယ်အဲ့တော့မြတ်စွာဘုရားကတဏှာရှိနေသေးသမျှဆက်ရအောင်မဲ့ဘဝတန်တရားမှာအစဉ်ပြေခြင်းနဲ့ကြီးပွားခြင်းနဲ့ချမ်းသာခြင်းနဲ့ဆိုလို့ရှိရင်နံပါတ်1တတ္တရားနဲ့ပြည့်စုံရမယ်တတ္တရားဆိုတာဘာလဲအဲ့ဒီမှာတော့မြတ်စွာဘုရားကတူတူလေးပဲအတိပဲဖွင့်ဆိုတယ်။မြတ်စွာဘုရားရဲ့ဂုဏ်တော်၉ပါးကိုယုံကြည်ရဆိုရင်အဲ့ဒါတရားတရားပဲ။အဲ့ဒါဘုမရှိသေးတယ်တလုံးနဲ့မှတ်ချင်တယ်ဆိုရင်တော့မြတ်စွာဘုရားဒီအားလုံးကိုသိတယ်ဆိုတဲ့သဗ္ဗညုတဉာဏ်ကိုယုံကြည်တယ်ဆိုရင်အဲ့ဒါတရားတရားပဲလို့မှတ်ရမယ်။ဟုတ်ရဲ့လား?
ए तिचो निया रे मारो मेस्वा भया को रो राई देवे अपवे मारे भया दया तांगा होयला अबे तडो यो ने औ जाउ बारे कांकां ये अजो को लौ तलो को फिट मे होयला ए ngat tanda ma kaung aw lou nai ne aswan ni shi de ngat tanda ma shu aw lou nai ne aswan ni le shi de nga bwa ye kaung yin su yin di ngat let the ma shi de da bu ba lou ya ma do shung ya mi ho ye la nga ye kaung ne a lou de kaung ne a pyo de kaung ne a dwe de ga nga bwa ko a shi the phin a sin pi aw lou twa lai mi nga ye ma kaung ne a lou de ma kaung ne a pyo de ma kaung ne a dwe de ga nga bwa ko poun pye pan pye phit aw phyet si pi lai mi အဲ့ဒါကိုယုံကြည်လက်ခံဖို့လိုတယ်ဒီလောက်မှန်းနေတာကိုမယုံဘူးဆိုရင်တော့ညံနေတာပေါ့ကြည့်တော့တခါကြီးမှမှကြည့်တော့လှုပ်တယ်လို့ဖြစ်နေကြတာနော်ပြောတယ်လို့ဖြစ်နေကြတာနော်တွေးတယ်လို့ဖြစ်နေကြတာသိကြတယ်မဟုတ်လားဒီအဲ့ဒါလောက်သိကြတဲ့ကိစ္စကိုကောင်းကောင်းနားလည်ပြီးတော့အေးကောင်းတာဖြစ်ခြင်းကောင်းတာလှုပ်ပြောတွေးမှမကောင်းတာမဖြစ်ခြင်းဘူးဆိုရင်မကောင်းတာမလှုပ်မတွေးမပြောမှဒါကိုလက်ခံ
ဒါကြောင့်မဟုတ်ရှိရင်ရှိသလောက်ချမ်းသာဒုက္ခတွေပြည့်စုံလိမ့်မယ်။ဒါကြောင့်တမလွန်လောကချမ်းသာခြင်းနဲ့တန်တရားတခြားချမ်းသာခြင်းနဲ့ဆိုရင်နံပါတ်1တရားတရားခိုင်မာစွာဝင်ယူထားရမယ်။ယုံကြည်ချက်မခိုင်မာဘူးဆိုလို့ရှိရင်ဘယ်လိုမှတွားရတာဟာအားရှိမှာမဟုတ်။ဟုတ်ရဲ့လား။ယုံကြည်ချက်ပြင်းထန်မှကိုယ်လုပ်တဲ့အလုပ်ဟာတကယ်ခိုင်ခိုင်မာမာဆွဆွနဲ့နဲ့ရှိလိမ့်မယ်။ဟုတ်
กะกะเยอะจูติสาลีบาหุยล่ะเอ้ตีบวะแม่ญญ์ปุญญ์นิพพานไม่ยัดดอกนอกบวะยัดเสียมั้ยนบวะ3บวะแท้งาไม่ล้นเสียอูเอ้ดุโลမျိုးกุสิทธิ์แท้มาไข่ๆมามาบวะตันเตียโกดุขะโลน้าเลยปิ๊ดลุ่มยอกอ่องจู้ซ้าเมย์สุเรยีเวเจမျိုးชื่อเมย์สุยดีหลูดาเตี่ยวเยบวะศีญญ์ชินตันญ์ดิบะลောက်เล้นน่ะมะเลยหุยล่ะ နောက်ဝင်တော့ဘောရွှေရွှေနေမှာပဲဟုတ်ရလားဒါကြောင့်တန်တရားတစ်လျှောက်ချမ်းသာခြင်းနဲ့ဆိုရင်ယုံကြည်ခြင်းခိုင်မာရမယ်တရားတရားရှိရမယ်နော်အကျေပြောရင်တရားတရားရဲ့အကျိုးကျေးဇူးတွေပြောရင်ကိုယ်နိုင်ွယ်ရမှာရှိဘူးနော်အဲ့အတော့ဦးဇင်းတို့ဒုတိယတန်ဗရာဆက်သွားမယ်တီလာတန်ဗရာတီလာနဲ့ပြည့်စုံရမယ်တဲ့တန်တရားမှာကြည်ပွားရင်လည်းကောင်းစားခြင်းနဲ့ဆိုလို့ရှိရင်ဟုတ်ရလားဘာနဲ့ပြည့်စုံရ
အကျိုးကျေးဇူးတွေကိုလည်းပြင်ထားရမယ်ဒါမှကိုကျင်တရားကိုခိုင်မအောင်တိစောက်ခြင်းမှာပေါ့ဟုတ်ရလားဆိုကြပါစို့တကယ်လို့ကိုကကိုကျင်တရားပျက်စီးတယ်ဆိုလို့ရှိရင်နံပါတ်1ကိုကိုကိုအထင်သေးတယ်ကိုကိုကိုဆွဆွဲမယ်ကိုကိုကိုအထင်မကြီးဘူးနံပါတ်2တိမြင်နားလည်းတဲ့ပုဂ္ဂိုလ်တွေကကိုကိုဆွဆွဲမယ်ကိုကိုအထင်မကြီးဘူးကိုကိုအထင်သေးမယ်ဒီတန်းကိုကိုခံရမယ်ဘယ်လိုမှမရှိအောင်နိုင်ဘူး
ပရာနုဝါရဘေးဘေးကလူတွေရဲ့ဆွဆွဲတဲ့ဘေးကြီးတက်မယ်ပရာနုဝါရဘေးဘေးကလူတွေရဲ့ဆွဆွဲတဲ့ဘေးကြီးတက်မယ်ကိုကျင်တရားပစ္စည်းရအမြန်ဆန်းကျင်ပန်းနားလည်ရမယ်နော်ကိုကျင်တရားကောင်းရင်ကိုကိုကိုမဆွဆွဲဘူးကျင့်တတ်တယ်သူများကလည်းကိုကိုကိုဆွဆွဲတဲ့အကြောင်းမရှိဘူးနော်ပြီးတော့ကိုကျင်တရားပစ္စည်းရင်တန်တာဘေးတဲ့ကြီးကျယ်လာရင်မင်းတွေကကိုကိုတန်ခတ်မယ်ထောင်တန်ငွေတန်ဟု
ကိုနားလည်ရတယ်။ဟိုမြတ်စွာဘုရားအင်္ဂုတ္တပါဠိတော်ပိစကနိဗ္ဗာန်မှာဟောထားတာလေးတစ်ခုရှိတယ်။ကာယကံဝစီကံမနောကံမစင်ကြယ်ခြင်းနဲ့ပတ်သက်ပြီးတော့မြတ်စွာဘုရားကနည်းနည်းနာအောင်ပြောတာတော့မဟုတ်ပါဘူးသတိထားစရာလေးတွေပေါ့နော်။အဲ့ဒါလို့ကာယကံဝစီကံမနောကံမစင်ကြယ်တဲ့ပုဂ္ဂိုလ်တွေကဘာနဲ့တူလဲဆိုလို့ရှိရင်သင်္ချိုင်းနဲ့တူတယ်တဲ့။ဘေးတည်းဘာနဲ့တူတယ်တင်ချိုင်းနဲ့တူတယ်တဲ့တင်ချိုင်းဟာနံပါတ်1မစင်ကြယ်ဘူးတဲ့နံပါတ်2အနှံ့ဆိုးရှိတယ်တဲ့နံပါတ်3ဘေးပြန်းနဲ့တကွဖြစ်တယ်နံပါတ်4သရေသဘက်တွေရဲ့တည်နေရနော်နံပါတ်5ငိုကြွေးသူတို့ရဲ့တည်ရတင်ချိုင်းဆိုတာဘယ်နာကကြည့်လို့မှမင်္ဂလာမရှိဘူးဟုတ်ရဲ့လားအဲ့ဒါနဲ့တူတယ်တဲ့ဘလို့တူတာလဲဆိုတော့တဲ့မြတ်စွာဘုရားကနံပါတ်1မစင်ကြယ်ဘူးဆိုတာမကောင်းတာတွေလှုပ်ချင်းတည်မယ်လေအဲ့ဒါမစင်ကြယ်ခြင်းပဲတဲ့တင်ချိုင်းနဲ့တူတယ်တင်ချိုင်းဟာအပုပ်အဆက်တွေ
सुसु बे बे रे ये निया बो नो ऐसे लोग में कौन आलू में सोएं कोई काया का वजी का ये नामुरी ये टिया मशीन जेबू बो मकाऊ ने अन्ना शीरे चुरा का बाबू डालूं सो मकाऊ ने तेरे थोड़े जोड़ा बोयें पोड़ा वे होयें जोड़ा वे सोरे बमादा का शीरे मकाऊ मुझोरा अम्ये थावड़ा फोंग थालो मियाओ हो ये ला ये मकाऊ तो अन्ना शीरे पीरो बाले रो बीबियां ने देखो आप शिट्टे बीबियां ने देखो आप शिट्टे चुरा बाबू डालूं सो तुरो हाउ ने वा गोगो सों खा तो आला वो प्योरा अरे बीबियां ने देखो आप शिट्टे हो ये ला ना बीरो तो ये सब तो ये निया चुरा बाबू डालूं सो तू लो मकाऊ ने अच्छी शीरे लो मशीन चेरे काये का वजी का मनोगन शीरे लुडे ने वे तू बाम आवे हो ला जोगो शिया जो डाउन लावो तभी ना तभी गुठे ना गुठा ठोबा ने बाउने मशीन हा मशीन ने बाउने हो ला अरे लोग मकाऊ ये मकाऊ ने अबाउने वे तू मशीन में बो ना बी रो मुझे तू लो ये टिया तीन हा अरे लोग काये का वजी का मनोगन मशीन चेरे पो को रिया तू लो गाउ ने ये नीदवा मु खा या สิเปลี่ยนไล่ดาดีลูเนี่ยดูลูเนี่ยล่ะสิเปลี่ยนไล่ดาดีลูเนี่ยเปียวอ่ะสวยป้องอ่ะตีนอ่ะล่ะไม่รู้หรอกทุกข์บาเป้อะไรบาผิดดาเนาะงูจุยตูรู้เยตีอ่ะสวยเป็นใหญ่เนี่ยดูล่ะเด้เฮ้ยล่ะอะแต่เบ้ตะโดก็อุเซนโนว่าตีละอาจารย์ก็เปียวแล้วไอ้ตุ๊ดตันนี่ก็อ่ําแย่หลุเปียวไล่ดาเฮ้ยล่ะอะแต่ตีละเป็ดสีจีนเนี่ยกงจีซูนะตีละเป็ดสีจีนเนี่ยอะพี่อนาสาตีละปี้สงเนี่ยกงจีซูโกตีเห็นตีตะละ ตีละเนี่ยปี้สงมั้ยตีละเนี่ยปี้สงนะเราตะมะลงโลกมาจองเตียะโกสุจองมีซันဖြစ်ไปหุ่ยล่ะเอ๊ะตัตตะตัมมะราตีละตัมมะราพี่รอสาฆะตัมมะราสาฆะဆိုတဲ့ပါဠိစကားကဆွန့်လွတ်ခြင်းပေါ့ရှေ့ကတချို့နေရာလေးတွေမှာမုတ်တဆိုတဲ့စကားလုံးလေးထည့်ပြီးတော့သုံးတတ်တယ်မုတ်တဆိုတာကလွတ်လွတ်ဟုတ်လား เนเนลีมาไม่หนีบ่ลွတ်ลွတ်สွ่นเลยบ่ฮู้ล่ะบ่อเหมมาไม่ดันบ่บ่าเหมี่ยวลิ้นเจ็ดมาไม่ทาบ่ลွတ်ลွတ်สွ่นเลยสွ่นยินดีมนต์เย็ดเลยตีไปแล้วก็สွ่นไล่ตาเข้ายะล่ะไอ้สาก็เจ้าสวาพยาก็อะดิเดมาอเจตวงฮ้อมาเลยอเมยดันซีทาได้เล็ดสีได้ปีกันบ่อย่างนั้นผิดดิตองคันตูรู้เยอาโกยาฮู้ล่ะไอ้ตะโล ငါရဲ့အစွမ်းစားနဲ့ရှာလို့ရတာကိုငါတယောက်တည်းမတုံဘူးငါတမိသားစုတည်းမတုံဘူးငါတဆွေမျိုးတည်းမတုံဘူးဟုတ်လားငါတယောက်ရတယ်မတုံဘူးအများအများဆိုတဲ့နေရာမှာကိုယ်လဲပါတယ်နော်ငါလဲမပါဘူးလို့တော့မလုံနဲ့အဲ့ဒါလဲတဲပြီးတော့အဓိပ္ပာယ်မရှိဘူးဟုတ်ရဲ့လားအေးငါအတွက်ချီတယ်မဟုတ်ဘူးဆိုတဲ့ကိုကစားငါလဲပါတော့ပါတာပေါ့အကျိုးစီးပွားထဲမှာကိုအကျိုးစီးပွားကအဓိကကိုဗျဟုတ်ရဲ့လားအဲ့တော့
Jesus dia itu, no, Jesus umur dia itu, terbawa doa dia itu le, wey umi, mnya umi, hujala. Ada lu soalnya dah sangat tambah apa? Agar itu sangat tambah dana, Jesus umur soalnya no, mnya sampai apa? Oh, tolong kasi ini lu, beri pesuma matau yang mencua, beri lu lu kan cakap sama, hujala. Sangat tambah dana, Jesus umur soalnya no, mnya yang nanti dia jangan dia jadi lu, tau jah cuja. Alu itu agu yang sedih po, no? Kadang-kadang misalnya anjir jika segoslan ni lo, wenduru dah wendu ni jala. Kau itu debi dua bisoye, ngabel lulu sikeh walik sura itu cek yang cime soye. Nampu wendu gede lo, nama tak kanya nala, sunce gede, jeyo gede lo, nama tak kanya nala. Adi jalan nama kau mati aja ni, hula, no? Tega itu main macam mana, no? Kau tu main yang kau kau jira pun, no? Di sekarang ni pada biru di pihak di lese nanti cemara, hujan lah. Ngati biru no, ngabe lulu pikir ale, sore cek lihat, kalau ni yang senanya, toro kau mei lute ni, hujan lah. Thabaru di, elah balai, sunce yang sore saga tambara, no saga tambara. Temen orang loga adue cina sibuk. Kini amau jenis saga tambara ni pada biru. Nyesuap yang ledekah. Pemikiran begini ya seduji tiha sedina beri surasi je jauh macam mana, no? Eri tiha sedina beri kami jauh apa aku mili, jauh apa ada? Bukan saja luaran ini ya, mianda ada, ti ada, lebih pialu ya ada, cudeya sih dalah ada, no?
ကျွန်မကိုပေးရတာကောင်းတယ်ဆိုတာလက်တွေ့ပြလို့ရလားတဲ့ပြောဆိုပါဗျာကကျတာပေါ့နော်တခါကြီးမှယူမြပေးကဆောင်ခြင်းချင်းအကျိုးကျေးဇူးကိုလက်တွေ့ပါလဲပြလို့ရတာပေါ့တဲ့နော်အဲ့ဒီမှာလက်တွေ့ပြလို့ရတာကိုလေးမျိုးပြောတယ်နောက်ကြမှာသိရမယ့်အရာကိုတစ်မျိုးပြောတယ်ငါမျိုးပြောတယ်နော်အများကြီးအတူမြတ်တို့ချင်းကောင်းတဲ့ရင်ကျွယ်ပွဲလဲဝင်ရဲရောင်မြဲနဲ့တံတင်္ဂါလေးစီထားလား ဟုတ်တယ်ရေကန်ဆိုလို့ကြီးကဒါဦးဇင်းကအချင်းချုပ်လေးတွေပဲပြောတာနော်အများချစ်အပ်ပေးကန်ဆောင်ခြင်းမှုပြုတဲ့လူရရောတဲ့ပုဂ္ဂိုလ်အဝင်ချင်တာသိချစ်တယ်နော်ပေးကန်ခြင်းဟာချစ်စေးနှမျိုးဝန်တို့ခြင်းဟာမုန်းစေးဟုတ်ရလားနော်ဒါကြောင့်ဦးဇင်းတို့လူလောကကြီးကိုချင်းမြောက်ခြင်းနဲ့လူတွေရဲ့မေတ္တာဓာတ်ကိုရခြင်းနဲ့နော်လုတဲ့ရင်တော့လူတွေလေးပေါ့ပေးရင်လူတိုင်းကြိုက်တာပဲပေးရင်လူတိ
लोवा मजीबू लो छादे लो ठे तखे गुम लो बीमा हाजमा ये या सो नो दम यूपो हो यला खनि रागा मसी ले भामा मफे फेने से ये ले बो लोली मु तद दे जाऊं टाउन नि रा सी हो यला तगे दान टाउन ना इमिडन से से काउ ने नो तगे ई माइया पे या रा हा काउ द लौ टाउन या रा हा म काउ दा जा म्यो सो भया गा टाउन ना हा ngu रा रे टाउन ना हा बा रे ngu रा रे अटाउ खान या रे पोगो गा म पे हु लो ब्यो यिन ले म तू ले ngu रा बे रे हो ला อัญญ์หมู่จ๋าล่ะเวลกสีก็หุล่ะตองเนี่ยลูกก็เลยตองปิรองโกเลยไม่ปิเนี่ยลูกก็เลยไม่ปิปิรองโกเลยถ้าว่าแล้วนี่อะอัญญ์ฉิอะเนาะตุญญ์ฉิติฐานะเยอะเล็กๆอโจจิสุก็ပြောล่ะเนาะตุญญ์ตุชินเนี่ยเป้กั้นส่งเจ้เนี่ยเล่นเนี่ยปี่ส่งเนี่ยตระดาเตยเนี่ยปี่ส่งเนี่ยปกโกฤดิโหเวตุรกองนี่ก็ชิงกัดจ๋าล่ะญาติฤดิตุรกองนี่ชิงกัดตุรกองเตยอ่ะติปิรอติญญ์จีไหนน่ะปอโจเมกะเนาะอัญญ์ฉิอะตุญญ์ต
mabo, no? Kaundarin jue, puele win ye, pita jama, tende, tende, hoyala, ne, kuleve jeye wongo, winzalu, jari, hoyala, e, miachi a dumia doje, kaundarin jue, puele win ye, xiang yin natane, de yenadima, xiaotuari me, tabula. Erima di asi dujiga, simbiade. She live out of the video and that the one video, Jumari, let me tell you. Money, now the Bagule, Jumari, Edagado, just up here, you're telling you, Daniel, Jumdo, Jumaita, maybe the Galiga, the Mazian, no? Just up here, Holo go, Jumaita. Piano Bokuam, hold on, a Jobu, so that Duma, Jumji, Tashi, you know? And that's it, a Johnny, Yashima, but Yashapa, as you do the Dumian Hara, Yashido. Tilu Boko got a lame of Yosura. But even a deed of Yosura to Jumapo. Hoyana. Tajam Piajo, Yahidia, and all the guy in my mind. Tajam Saga Tambara. Pagan son Jayan and Pizzo and Pizzo and Law, Tamil Kima, Chandame, Chibuami, Chaname. Now son Tambara Paredo. Pena Tambara. Pinya Tamara Suraga, a dinya and a piece of jimbo. A dinya Suraga, Bagutia Maron Suro, Terebu, I know. Kukana yet the Bawago, Dimian Jim, to Edia Maron, Yasha Piala, David Punsura. Hoyala Udiata Kamini Pichin, Piachingo, Mien Nindo, Ria Ya, Kilida, and Yiji Kid of Yatashin, Sinjero, Navy Dika Ya Kilida, Tugo, Pau Quay Nindo. ตํามากองสวดุขขะขยายะดุขขะขัดติ้งโกฉုံงิ้งผู้ยะอลุงาปัญญายะปัญญาเตียะภิญตํามานากะโรภิสุนติโหติภิอีเตเนาะสุโลดากโสดะนันทะตุเยภิโบลาไรภิโบลาไรโตตบาวะโตติปัจฉิตวาจะเดเปี่ยวกวยตวาจะเดปี้ซงตวาจะเดโสเดอัจฉะโกกองกองมีนเดหุยะละเอริโลมีนเนเนี่ยอุสีปิโรโลภะโทสะโกมะภิอ๋อ ดุขะโดตินซาပြောတာပေါ့เนาะโลภะโดตะကိုအဆိုင်ခဲအနေအထားပြီးတော့အဲ့ဒီโลภะโดตะဒုတွေကိုဖောက်ခွဲပြစ်နိုင်တဲ့ညံပေါ့အဲ့ဒီညံမှာပဲโลภะโดตะကိုဖောက်ခွဲနိုင်တဲ့ညံကအဲ့ဒီညံရင့်လာလို့မဲ့ညံဖြစ်မယ်ဆိုတော့ဒါအပြိဒတ်ချုပ်ငင်းအောင်လုပ်ပြလိုက်တာပေါ့เนาะဒီအရိယာယတမ္မာဒုက္ခခေယယအရိညံရသွားရင်တော့ဒုက္ခကောင်းကောင်းကုန်မယ်တဲ့တမ္မာဆိုတဲ့စကားလေးကအရေးအကြီးဆုံးပဲ
दुख कौने सुरे कौन कौन कौने लु जोला स्वामी तीमें विपदना देया त्रिपिधन देया तमा नीला ने चेन दो लो दुख कौने सुरागा देखे दुख कौना देखे दुख कौमा ले कौन कौन कौने लु जो लु जाला अदो कौन कौन दुख कौने सुरे मकाउंट फिर दुख कौने सुरा सिने लीर सुरा ना लु जा अरे रिने वापस दोगो लोये में डटी बियोवा में जा दो कहाँ अकू है गोने दो जाम जाम से में सुन ढाका कांग गोने लो बियो लो मिया अकू गोमी है ना भरो में जाम से दो वो सोमा ऐसा कांग कांग गोने लो बियो लो मिया सुजा बाजू गरमारो जोगाम से दे मैं दिने वेदा दामे नाउने जाम से में सुन ऐसी जोगा ब्याव बिलो बियो लो जाला ऐसी लो जोगा ब्याव चेन गो कांग दो जोगा ब्याव चेन लो सुनाई मला मैं सुनाई मो भाभी लो ยังชื่ออุมาหมูลูกูตะกะละมาโลอุจินโดดุขะกုံเนตะคะเลดุขะอีอะกูมาเวดุขะอีโลเลยกวาโลตะคะเลเปียวกูล่ะอะราตะเคอีตัวล่ะคณะนี้เปลี่ยนขึ้นมาโตจันนี้เปลี่ยนขึ้นมาชื่อลุโมถะถะไปแล้วญีเนี่ยล่ะบ่ห่อยล่ะอะดอเปลี่ยนขึ้นตัวอาภิเษกกုံเนสุดาก็กองๆกုံจริงบ่ห่อกูเนาะดิแม้กินชิมาโกปัวเมียนโลดุขะกုံน่ะก็มานาวตะพันเปลี่ยนไม่ขึ้นตัวอาภิเษกกုံน่ะขึ้นได้ด้วยจังกองๆกုံเน เอ้าล่ะโดขะโกงกုံตัวซีหน่ายเนี่ยญัญญ์ญาผิดชิ้นผิดชิ้นโกตีได้ญัญญ์ลูกไอ้นี่มาท้ายใหญ่โกပြောท่าล่ะเนาะเอ้ยผิดพอละเดไม่ရှိတော့ဘူးနောက်ထပ်အတိတ်ထပ်ပြီးတော့ဖြစ်ပေါ်လာတယ်မရှိတော့ဘူးဖြစ်လာတဲ့တရားတွေခန္ဓာမှာအများကြီးပဲเนาะတကယ်ယူမိုင်းမြန်ဆိုကြပါစို့မျက်စိရှိတယ်အဆင်းရှိတယ်အလင်းရောင်လည်းရှိမယ်နှလုံးသွင်းလည်းရှိမယ်မြင်တယ်ဆိုတာ အတိဖြစ်မလာဘူးလားဖြစ်လာတယ်တော့ငကိုယ်တော့ကမရှိဘူးเนาะဒီမှာအစင်းနဲ့တိုက်လိုက်လို့အလင်းရောင်လေးလည်းရှိလို့ဒီအကြောင်းပြည့်စုံမှုကိုအစွဲပြုတ်ပြီးတော့မြင်နေဆိုတာလေးအခုမှဖြစ်လာဟုတ်လားဖြစ်တာကိုဘဝလို့ခေါ်တာเนาะအကျဉ်းမြင်ဘဝဆိုတဲ့ပါဠိစကားကဖြစ်ချင်းလို့အဓိပ္ပာယ်ရတယ်ဘာတွေဖြစ်နေတော့မြင်တာတွေဖြစ်တယ်အဲ့ဒီမြင်တယ်ဆိုတာလေးကိုအကြောင်းပြုတ်ပြီးတော့မြင်လို့
चाइन नो लाइ में मचाइए नो माइ में हो उठू से नो यद बाबा तुम भी हमूरे मिशीला सीरे फिर नो सब सी निरा नो मीनारी फिर दे कौन है सूर्य सब जी दे कौन कौन दलो मकाउ मकाउ दलो तुम भी अने फिर दारी मा म्याजी भी मीनार तो खुरे वो जाऊं जी बीरो म्याजी फिर दे मजी में तो नहीं आऊं फिर दे नौ ढा बारी फिर उम्र चार नारी फिर में नाले सीरे तने सीरे हो ला चारि फिटे ना नारी फिटे सा नारी फिटे ठी नारी फिटे टू नारी फिटे छाउम्यू मे ने चा रे ने सा रे ठी रे टू रे एरी छाउम्यू मातम्यू डम्यू मजी मत नहीं आओ सभी रो फिटे एरी फिटाई फिटाइन लो दबा वारू फिर भी बी दो नौ फिर से जाऊंगा सी नीरो सभी रो फिर जाना एरी फिर हाल मे आबू फिर भी रो पी दो रहा हो ला लोगा मा पी रे दिया खूमा में सी कौन कौन सो सो अकों पी रहा अरे पी सौ दो आज दबो हो दो आ बाबा दो फिर भी रो मसी रो रे दबो अरे अने लखना अरे फिर भी रे मसी रो रे दबो हो मेन लो सी अरे तमा दुख खे आया फिर नहीं कौन सो दुख गो नहीं हो या ना अरे वो बाबो निरा पेन्या लो हो या ना कुखा ना मा फिर बोला रे दबो दे मन म्या दबावा मन म्या अकों लो यसी तो रावे ना मैंने दूंगा सागे तौखे प्योगे सूगे टूम प्यांगे खा जागे टूगे जुदा ना डे म्याई सी रे खूबा सी दे रो नीरे दूंगा जुदा ना डे अखु सी दे ला शिव अखु युदा ना डे अखु हागा अदे से ला अदे नो अदे नो ए ये नी दूंगा युदा ना डे ले शिरो เออหลูนี่เนี่ยป้ายๆๆๆไปတော့อคุอคุโซราเลโกปิสุบันเตเรเลโกยัดไหนอ๋อหุยล่ะน้าเลอ๋อตระเลโกตะโบป้องอ๋องจี้ไปတော့อ๋อตอกช่องเยบอมาอยุยีดโลนอกก็ตะคาเรอะหรี่ยีทาเรอะเยจ้องหานอกก็ตะคาเรเป็ดไปတော့ไล่ตาตะคาเรโหอาจารย์ญาติบาดิเทนนี่เลยโซราชื่อไหนล่ะไม่ชื่อชื่อก็เทนเนี่ยนอกก็เป็ดๆไปหุยล่ะ ए धा लुंगे नाले उन्होंने जो था बीरो प्योरे ना अरे बीता बाउंड रहा
แต่มันลงโลกะจีบวัจินเนี่ยฉันตาจินเนี่ยสรุปสิเป็นญาณตัมปราสรุปสรุปถ้าปี่สงจินเนี่ยปี่สงยะเมอันนี้ใช้ชื่อตัวไปแล้วลีเจตัตตาตีลาสากะปัญญาโสตะลงมากัลยาณมิตรตาเมฆองสวยกองกูป้องยะเมสรุปแล้วเมฆองสวยกองกูที่อิงกาลีเจเนี่ยเป็นเมสรุปแล้วก็หนีไปแล้วเนาะหุ่ยล่ะอะไรมันไม่เนี่ยดีล่ะเออไอ้ตัวเมสรุปไปแล้วก็ ที่การจันทร์ดูเมนาโกพิสุบมาฉันตาเจเนสุลุสีอุทานาตัมบราลงลาวดียาเนปิสุยามีอาเรคาตัมบราสังเชาทิ้งดีมุเนปิสุยามีกเลียนาเมิดาตัมบราตราดีลาสังกปิญญาเนปิสุเนลูกปองเต็มปีโรตุยุยามีเนาะตมะจีวิดาตัมบราเวงวีทั่วเวโกญาตาอ๋องตงสวยเทยามีเอ็ดลูนีเนยาชิทาเรติโกเยสีเซนปิสุมุกเลโก ไม่มาจูเจนจะต้องซาเจนลองว่าจูเจนมะก้อนเนี่ยไม่สวยสิเจนสุดเลยทั้งบ่าวจีเลี้ยบกูมาไปสู้ในมือสวยเลยส่งเสียงอุ้มเลยถ้าจะทั้งบ่าวจีเลี้ยบกูเลยไปสวยยามเลยเอรินีเนี่ยไปสู้มาบ่าวมาเส้นพี่อ๋อจูซายามเลยเนาะแต่มันลองลองกันมาเส้นพี่เจนเนี่ยจีบว่าเจนเนี่ยสวยเนาะตัดดาตีลาสากะเป็นยาสุดเลยที่ตัวกองเตียตัวกองอุศะเนาะตัวกองเตียดีเนี่ยพี่สาวอ๋อ จูใจยังไม่รู้เอ็ดลูกฮอร์ดีก้าจันดูเมนาก้าวันยาวันตาที่เดียร์เราบุคันยูเรสุบีเราอุจันดูนอดีก้าจันดูตัวแดงก็นิคงชกเตะที่ตัวแดงก็นิคงชกไปหมดแล้วอุจันเดียร์ก็นิคงมาชกเช่นนี้มันไม่เล่าเบี้ยวเช่นนี้เลยเข้าละบาเบี้ยวยังนู้นสุดแล้วที่ตัวแดงก็ยิ่งสุบันจีบวายังตันเดียร์จีบวายังกูเสียมิวดองฮอร์ทาราสุดแล้วเป็นตัวเยสีเทม่า ย่าเรือลุ่มย่าเทนดีมาลาสุดเลยตัวเอกเลยเอริเสียมิวลงกูจงเวอองตะลุนเนี่ยเนี่ยกูเปลี่ยวไล่เฉียนเลยละเฮ้ยละน้อเอริเสียมิวลงจงเวอองไปเลยตะลุนเนี่ยเนี่ยเปลี่ยวไล่เฉียนเลยเฮ้ยละเอออะไรก็ไปเลยชัวร์ก็ตลาดมีนี่กันไม่ได้เอริเมฆองจ้าเราอะไรอุตส่าห์ตั้งยุบบารีเราก็ตลาดตั้งยุบมาลาเลยเนี่ยตากระทว่ากันตั้งยุบบารีเรามา ก็ตลาดมีเงินมีเลยเจ็ดเจ้าเลยเนาะมีเงินยันไทยเนี่ยตัวละอันนี้มีเงินตัวกองเลยบ้านมีเลยสุดแล้วยังสวัสดีอะไรคู่เลี้ยงช้างนาบุญน้องเลี้ยงช้างนาบุญสุดเลยช้างนาจีจูเดียกูจูเดียนับบ้ากูเลยตะคู่รีโรเดียพิเศษยานในมาดลาเลยยาจีนาก็เนี่ยมีลูกจีนาก็ตะคู่เลยพิเศษเจ้าอะไรเฮ้ยล่ะยาจีนาก็จูเดียกูเนี่ยมีอย่างจีนเลยลูกจีนาก็ตะคู่เลยไปลูกจีนเลย ยาจีนาก็คุเลชันนาจีเนี่ยน้องเลชันนาจีเนี่ยเอริลูตะคุรีโดเดียชีวานาสุดโตยาสวาเพียงก็ชีเร่เอร่ากาบาลเลยสุดโตอับบามาดาเบนอับบาลเลยโตอับบามาดาเบนมันไม่เนี่ยเนาะมันไม่เนี่ยชีวายลูกเองเนี่ยมันไม่เนี่ยเฮ้ยล่ะมันไม่เนี่ยลูกมันไม่เนี่ยกิจสารชีวายมาเลยต้องเดรีเมเนาะเลยก็ยังไม่เนี่ยจะมาอีมาเลยต้องเดรีเมเนาะตอนนี้อายมาเลยต้องเดรีเม ยศว่าเพียงก็เอริตัวเดียร์ยังดีกว่ามาเลยเดชีเจนเนี่ยจะมาเจนเนี่ยนับยี่ตุขาเลยโจจ้าเจนเนี่ยเอริลูกกองเบสุดาริโกยาเจนไม่เนี่ยเนี่ยตะลุงเนี่ยเบื่อละเนาะถ้าเบื่อตะลุงยังชีวาเลยก็โกเชื่อด้วยเนาะไม่เนี่ยสุบิโรยศว่าเพียงก็เอร่ากาถาตงบุกพอเลยเนาะเอริมาเล่ากาถาเลยดิเป็นเนี่ยเนี่ยจบยาอุ้มเนาะอับบามาธรรมดันดันดีปัญญากริยาดูปันดีดา อับบามาโตอุโบอดีติกนาดีปันดีโตเดทีสีวะดามีเดทาดามีสัดเดทีสีวะเดทีสัยโยสัดโยสัดโตตัมราอิโกโยสัดโตตัมราอิโกอัตตาบิตมยาดีโตปันดีโตดีปะอุสติอันนี้เป็นการบ่าวเบี้ยวดารุงสุโลปัญญาชีเดสุเรปุกุหาเลยมันไม่มาเลยโยโตอัมเพียง พิสูจน์บ้างอจุสีวะตั้งแต่อจุสีวะสุดเลยนั่นมีอยู่ตัวอจุสีวะกูจะเอาชูจารีเนาะปัญญาชีเดียสุดเลยปุกุฮะมันไม่มาเลยอยู่ตัวอันเพียงพิสูจน์บ้างอจุสีวะตั้งแต่อจุสีวะสุดเลยอจุสีวะนับบ้างกูจะอยู่จารีแต่จะมุ่งลงไปในตัวปัญญาชีเดียปุกุเลยฮะอับบามาดามันไม่มาเลยอย่างสุดเลยเดียกูบัดดันดันดีชิมอนยารีเลยเป็นเดียรีกูมันไม่รับสุดาดงสุด ปัญญากริยาตุก้อนเนี่ยเลือดเดียวมันไม่ได้อับมาดาเนาะเอริอับมาดาปัญญาชีเดียชิมวันนี้เนี่ยพระพุทธองค์สโลเอริอับมาดาเดียเนี่ยปีจงยินเจ้า
Deity Siwa Dami. Dibua Mapside Ajudea. Josa Totamrajiko. Demonologa Mapside Ajusiwa. Eri Nabazundo Ajusiwa Rivo. Eri Boguria, Yada Ridi. No? Yada Adwaja. Jota and Nausungaliga Dolori Dong Maria. Atavi the Maya Dido Bandido di Bohusati. Atavi the Maya Dido. A juicy wagu ya on June 9 at the jump. Edlu Nyanshi a Bogurigo, Pinashilo Sura. Pinashi Sura. A juicy on loaded at the go, Pinashilo Korari. No? Yes, he lay name Masulu, no? Louis of your anom Yasua Piara. Pinashi Sura. A cool a juicy on, non lay a juicy on, loaded bureau. Eddie a juicy war in a pizzo on, low 9 at the go, Pinashilo Kora. Pinyashi, so that David will point to Amazon, a JGB, Eddie, a Jago, a Jinso Lamazon, Elabe. No, a Joshi on loaded to her, Pinyashi. Hoyala. Eddie, a Joshi on loaded knee, her valet, so yeah, Mamimele or Jemme. Hoyala. Eddie, Mamimele or Jen, so that the Aja, Toro, two, doi, no? That I'm beta about the round of Mamini, the sea, doi. Hola. Tigaza, do that, Yaro. Isuban Chanda, Dania Chanda, Napiado Chanda, go yadin as Lucy, Penem you hot ale, shim you horry, no? Namara, lame you, naka, holida. Hoyala, go in the Kodra mini go horry, Abmara Duda, a Yagaro. Divoa Chanda, Namboa Chanda, Chanda, a mu mu go yadin as Lucy. Abamada, they are the lonene, Biwa, Hoyala, I don't be the bound to the roundo. Tangoshi, the Luba go yadon yaga. Adinyan Chile Luago Yadam Yagai. Kong yet a so mari diu do Tavanane Twidon Twikai. Mami Maleo Mabomasa Adidia Lakai Tambiro Mimido ye a Josi Wago Simane Nine Shapuina Yavasi Hoyala E Diagon Zingabarido Kuyo Namba Chanda Sivu Hoyala E Tambara Shitche Abamara diagaro, a chopo, no? I don't pay the bond to the window. Tamara, Shiban, and Pisa, oh, Jordan, and Yavazi. They are Nichoki, Abamara, Diane, eh? Pisa, oh, Jordan, and Yavazi. Pisa, Jane, a Joyala, a Chipchen, Loki Chana, Lakuda Chana, Neva Chana, whom you mock to Nanyare, to the only Chujavazi, with a note, Sanam to Biro. But Tamania, they are with the Vengo, some day out, no? Dudianya Janida, no? Alumida Pubido Sundame, Pedadova, Ion Cupo, no? Pawa do dava mingla, recando dava diva, dava boda, duva, we nadra duki, born duty. Pawa do dava mingla, recando dava diva, dava dama, duva, we nadra duki, born duty. Pawa do dava mingla rekandu dava diva da dava danga nuva we nadra duki bon duti. Te do wanga te diana bida bantra vandu sada alumno tatua nanda do a. Dava mingla logi logo dada kaunsu demya mingla wawa diva do kaunsu a mundi pshido mujaba sireri. Dava diva da mimiru kana kuma saunjani jangunona. Mimiro ima samja neja gundana mimiro tana mimiro gama samja neja gundana Namyana gaunda bauduga leve Rekandu kaunswa mandri samshauta munenjava sireri Dava uradu vavina Kinga walu desu maga puenda mujane sudutu tava vyasyan kuram yadu yadu utiso andu bortodu yalagao Dava ramandu vavina Meli dan puli dan divam priyati usho do siran to tiya do mnyadu yedu uti so anu po todu yalagam. Tavadan anu bhavina. Mega thandi yau pala thandi yau usho do siyo do riyantan a shimyadu ne dhagwa. Tila gontama digum pinya gontu ne pjizu na buyare tmuti tanga shingau shimya pangdu ye dhagu uti so anu po todu yalagam. Tadani yo nyava bekava sain chin shirain chin shirain. Duki go sing the Vyajama, Chanda in Sija Kondi, Poadu Kansua, Madhi Pshido Mujaba, Siddhati. Hi.
ဒီနေ့တနာရီနဲ့ရှင်မင်းနေကြနော်အားလုံးသုတောင်းညညဝေကြရနော်ညီညီညာညာလိုက်ပြီးတော့ဆိုကြမယ်အရှင်ဘုရားဘုရားတပည့်တော်တို့သည်ရှင်မင်းယခုတမန်ဒါနတမန်ဒါနတမန်ပူဇာတမန်တဝနာတမန်ဒေသနာ တရားအလှူပေးလူကြရဒီချိန်ခါ၌စွန့်နိုင်သမျှလူတိုင်းကြရသောဒါနကုသိုလ်စောင့်တည်ကြရသောသီလကုသိုလ်တရားနာယူကြရသောဓမ္မတဝနာဘာဝနာကုသိုလ်ဤကဲ့သို့ ญาณเมตตากุตุกังหมุอสุสุโรโกปิลุจะวากุอิอะศีลพะยาอีกังหมุอีกุตุโรอิอสวันตัตติจังญาณญาณโพญะญะนิพพานโกเลียนญาณทุจจะยะหมอกพั่วมาโลอิอะศีลพะยา ဤကောင်းမှုဤကုသိုလ်တို့ဤဖို့ပါကကိုအသက်ထင်ရှားရှိမရှိဖြစ်ကုန်သောဘောဘာမိဘဆွေမျိုးသားချင်းတို့အားအစံထားယူသုံးစက်တဘုံရှင်လီကုန်သောတတဝအနန္တတို့အားထတ်တူထမြတ် ဧဝိငါပါ၏အမြယာကြ၍ကိုစိတ်နှပြချမ်းမာချမ်းသာကြသည်ဖြစ်ကြပါစေသောအလုံးကြာကြသမျှအမြယာအမြယာအမြယာယူတော်မူကြပါကုန်လောသာဓု Tadu, Alung, Jaja, the Mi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 a, Judo, Muja, Magolo, Tadu, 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 Alung, Jaja, the Mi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 a, Judo, Muja, Magolo, Tadu, Tadu, Tadu. Hello, Kusini Pia Chama Chana Javasi.